ଅଛି ହୋ, ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ ଶ୍ୟାମ ରଙ୍ଗ ମୋହନୀ, ମତେ ଲଗାନା ଲଗାନା ସଜନୀ ଶ୍ୟାମ ରଙ୍ଗ ମୋହନୀ। ମକର ହୋ। ଗୁଟେ କଥା ଜାନିଛ? କାଣା ହୋ ମକର? ଯେ ପରର ଘର ଭାଙ୍ଗସି ନି କେଁ, ତାର୍ ଘର ଭାଙ୍ଗବାକେ ବି ଆର୍ ଜଣେ ତିଆର୍ ହେଇଥିସି ନ। ତମେ ମୋର୍ ଘର ସଂସାରକେ ଭାଙ୍ଗବା ଲାଗି ଆଇଛ। ଏ, ମୋର୍ ବରକେ ତମେ ବାଉନୁଛ। ମା ଗୋ, ବୁଢ଼ା ବୋଲୁଛ। ଆର୍ କାଣା? ଏ, ହେ ବୁଢ଼ା ମୋର୍ ହେଲେ ସବୁ କିଛି। ହେ ମୋର୍ ହେଲେ ଭଗବାନ। ସେ ଯଦି ଭଗବାନ, ମୁଇଁ ତାଙ୍କର ଭକ୍ତ। ସେ ଯଦି ହେଲେ ଭୋକ, ମୁଇଁ ହେଲି ତାକର କାଣା କହ ତ, ଖାଦ୍ୟ। ର, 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 ବୁଆ କହେସି, ର ଗୋ। କାଣା, କାଣା, କହ, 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 କହ। ଆଗୋ, ତୁଇ ଭଲଟା, ତୁଇ ସତୀଟା, ତୁଇ ହତା, ତୁଇ ପୁରା ସରପଞ୍ଚ ପୁଅ। ଏ ଭାଇ କାଇ, ଏ, ହାତର ସିର ହାତୁ ଗଲେ ହତେ ସିରି। ମା, ବୁଢ଼ା ବୋଲୁଛ। ଗୁଟେ କଥା ଜାନିଛ କି ନି? ବୁଢ଼ା ବର ଗଠିଆ ଶିଖଲା ଭୋଗ କର, ଜୁଆନ ବର ମାଡ଼ ଖାଇ ଖାଇ ଦିନ ରାତ। ଏ ବୁଆ ଗୋ, ଏ ବୁଆ ଗୋ, ଏ ବୁଆ ଗୋ। ମା ଗୋ, ସେ କୁକୁର ମାନକୁ ଦେଖବ ତ, ବାଡ଼େ ପିଟି ଦେବ କି ନି, ନାଇଁ ବାଜିଥିଲେ ଆଉଁ, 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 ଆଉଁ କରବେ। ଆର୍ ଯଦି ବାଜିଛେ ବୋଲେ ଥରେ ଉଁ କରବେ ଆର୍ ପଲାବେ। ଇ ଭାଇ ଖାଇକେ ନାଇଁ ବାଜିଲେ, ଏ ବୁଆ ଗୋ, ଏ ବୁଆ ଗୋ, ଏ ମା ଗୋ ବୋଲୁଛି ରେ। ଏ ବକର, ତମର ବୁଢ଼ାକେ ଗାଁର ଲୋକ ସବେ ବାଉନୁଥିଲେ, ନା ଗୋ ମାମା, ନା ଗୋ ବଡ଼େଇ, ନା ଗୋ ମାସି, କେନ୍ତା ଚାଲୁଛି? ପୁରା ହିରୋ। ହଏ ରେ ଭାଇ ଖାଇ, ମୋର୍ ଘଏତା ଛୁଟା ହେଉ, କେପା ହେଉ, ବଞ୍ଝା ହେଉ, ବୁଢ଼ା ହେଉ, ସଢ଼ି ଯାଇଥାଉ। ମା ଗୋ, ହେ ଧୁତିକେ ଦେଖିକିରି ବାଉନୁଛ, ଆର୍ ହେ ଜିନିଷ ପେଣ୍ଟକେ ମନ କରୁଛ। ହଏ ରେ ଭାଇ ଖାଇ, ହେ ଡ୍ରେସ ଉପରକେ, ହେ ବୟସକେ କାଁକେ ଯାଉଛ, ମନ ଭିତରକେ ମୋର୍ ବୁଢ଼ାର ପଢ଼ି ଦେଖ। ମୋର୍ ଦାଦା ଯେତେବେଲେ ଚାଲିକିରି ଆସୁଥିସି, ତାର୍ ପଛେ କେତେ ଲୋକ୍ ମା ଗୋ, ଇ ଗୋପପୁରର ଲୁକେ ହେଟା ଅହଙ୍କାରେ କସକସେଇ ଯାଉଥିସନ୍। ଆମର୍ ଜୁଡ଼ି ସୁପର ଏ, ଜାନଲ ତ, ଆମର୍ ଜୁଡ଼ିକେ ଦେଖିକି ଅହଙ୍କାରେ ହେଇ ଯାଉଥିସନ୍। ହଁ, ଯେତେବେଲେ ତୁମର୍ ଘରଟା ଆସୁଥିଲେ, ମାଛି ବି ନାଇଁ ଭନ୍ ଭନ୍ ହଉଥାଏ। ଆର୍ ମୋର୍ ବୁଢ଼ା ଆସୁଥିଲେ ମତେ କେତେ ଭଲ୍ ଲାଗ୍ସି, କିନ୍ଦ୍ରି ବୁଲିକିରି ଆସେ, ଚୁମାଟେ ଦେଇ ଦେସି ଯେ ନିକା, ଦାଁତ ଗୁଟେ ନାଇଁ ନ କିନି। ମାଗୋ ଲୁତ୍ କରସି, କେତେ ଭଲ୍ ଲାଗ୍ସି। ବାବା ଯା ବୋଲସ। ଭାଇ ଖାଇ। ତାର୍ ଦାଁତ ନାଇଁ ଥିସି, ଆମେ ତାକେ ମୋର୍ ସ୍ୱାମୀ। ବାପ ସ୍ୱାମୀ। ହେ ଗୋ, ତମେ ସ୍ୱାମୀ କାହାକେ ବୋଲସ? ନାଇଁ, ନାଇଁ, ସ୍ୱାମୀ କାହାକେ ବୋଲସ? ସେ ତ ଦିନ ରାତ କରି ମା, ସ୍ୱାମୀ କାହାକେ କହେସନ୍? ନିଜର୍ ଭତ୍ତାକେ କହେସନ୍। ସେ ତ ଯେତେଲେ ଦେଖିଲେ ଗୁଠେ ରହେଲା। ତମେ ବାବୁ ନିକେ ଚାଲ, ଅଏସ୍ କରବ, ବାବୁ ଘର ସବୁ ଅଛେ, ଟ୍ରାକ୍ଟର ଅଛେ, କାର ଅଛେ। ଫିର୍ ଏତେ ଏତେ ଡିଜେ ଅଛେ, ଭଡ଼ା ଦେ। ଏ ବାବା, ନାଇଁ, ନାଇଁ, ଚୁରେ ତୁଇ ଇନକେ। ଘନଶ୍ୟାମଙ୍କୁ କହ ଗୋ ଦୂତୀ ଗୋ ଯାଇ, ଦୂତୀ ଗୋ ଯାଇ। ଛୋଟୁ। ଘନଶ୍ୟାମଙ୍କୁ କହ ଗୋ ଦୂତୀ ଗୋ ଯାଇ, ଦୂତୀ ଗୋ ଯାଇ। ଘର ମଣିଲେଣି ରମ୍ଭା, ଘର ମଣିଲେଣି ରମ୍ଭା, କୁଲେ କଲଙ୍କିନୀ ହେଲି। ଏ ଛୋଟୁ। ଏ ଲମ୍ବାଇଟୁ। ବଡ଼ା ଛାଡ଼ିକିରି ପଲଉଛ ନା ରେ ଗଜା ବଇସିଏ। ମାମୁଁ ଗୋ, ଘନଶ୍ୟାମଙ୍କୁ କହ ଗୋ ଦୂତୀ ଗୋ ଯାଇ, ଦୂତୀ ଗୋ ଯାଇ। ଘନଶ୍ୟାମଙ୍କୁ କହ ଗୋ ଘର ମଣିରେ ରମ୍ଭା, କୁଲେ କଲଙ୍କିନୀ ହେଲି। ଘର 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 ଘରି, ଧାନ ତ ବିଡ଼ା ବିଡ଼ି, ଘର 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 ଘରି, ଧାନ ତ ବିଡ଼ା ବିଡ଼ି। ହେ କୃଷ୍ଣ ବନିନ, ହେ କୃଷ୍ଣ ବନିନ, ଯାଉଥିବ ହରି। ଘନଶ୍ୟାମଙ୍କୁ କହ ଗୋ, ଦୂତୀ ଗୋ ଯାଇ, ଦୂତୀ ଗୋ ଯାଇ, ଦୂତୀ ଗୋ ଯାଇ। ତୋତେ ରେ। ଘନେ ଦିଶନେ ଚନ୍ଦ୍ରମା। ସେ ତ ପ୍ରାଣ ଦେବା, ଘନେ ଦିଶନେ ଚନ୍ଦ୍ରମା। ସେ ତ ପ୍ରାଣ ଦେବା, ଘର ମଣିଲେ ରମା, ଘର ମଣିଲେ ରମା, କୁଲେ କଲଙ୍କିନୀ ହେଲି। ଘର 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 ଘରି, ଧାନ ତ ବିଡ଼ା ବିଡ଼ି, ଘର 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 ଘରି, ଧାନ ତ ବିଡ଼ା ବିଡ଼ି। ହେ କୃଷ୍ଣ ବନିନ, ହେ କୃଷ୍ଣ ବନିନ, ଶିବ ଯାଉ ହରି। ଘନଶ୍ୟାମଙ୍କୁ କହ ଗୋ, ଦୂତୀ ଗୋ ଯାଇ, ଦୂତୀ ଗୋ ଯାଇ, ଦୂତୀ ଗୋ ଯାଇ। ଏ ଦୂତୀ କହେବୁ ଗୋ, ଦୂତୀ କହେବୁ। ଏ ଦୂତୀ କହେବୁ ଗୋ, ଦୂତୀ କହେବୁ। ଆର୍ ସେ ଯେବେ ରସିଆ ପିଲା। ହଏ ରେ ଭାଇଟେ, କେତେ ରସିଆ ଯେ ଇନୁ ନାଇଁ ଜାନେ ମୁଇଁ। ଯା, ମରି ଯା। ଦେଖୁଛୁ? ଏ ଦୂତୀ କହେବୁ ଗୋ, ଦୂତୀ କହେବୁ। ପୁରା ମାଇ କୁତନୀ ବାଗିର ହଉଛି। ଆର୍ ସେ ଯେବେ ରସିଆ ପିଲା, ଆର୍ ଆସିବେ ମୋର୍ ଧନ ନନ୍ଦର ବଲା, ସେ ନନ୍ଦର ବଲା। ମାମୁଁ ଗୋ, କେଡ଼େ ରସିଆ ଯେ ଜଣା ପଡ଼ବା ଯେ। ଆର୍ ଆସିବେ ମୋର୍ ଧନ ନନ୍ଦର ବଲା, ସେ ମୋର୍ ନନ୍ଦର ବଲା। ଏ ଦୂତୀ କହେବୁ ରେ, ଦୂତୀ କହେବୁ। ଆର୍ ସେ ଯେବେ ରସିଆ ପିଲା। ମାମୁଁ ଗୋ, ଆର୍ ନଟି ବଟି ସୂର୍ଯ୍ୟ ଚନ୍ଦ୍ର ଲୋ ସଜନୀ, ନଟି ବଟି ମଇନ୍ଦର। ନଟି ବଟି ସୂର୍ଯ୍ୟ ଚନ୍ଦ୍ର ରେ ସଜନୀ, ନଟି ବଟି ମଇନ୍ଦର। ନ ଶୁନୁଥା। ନ ବହୁଥିବ ଯେ ପାଣି ପବନ, ନ ବହୁଥିବ ଯେ ପାଣି ପବନ ରହ ଦୂତୀ, ନ ହଉଥିବ ଯେ ଜନ୍ମ ମରଣ, ନଥିବ ତି ଯେ ତାରା ଗଣ ଲହ ଦୂତୀ। ଦୂତୀ କହେବୁ ରେ, ଦୂତୀ କହେବୁ, ସେ ଯେବେ ରସିଆ ପିଲା। ମାମୁଁ ଗୋ, ଆର୍ କାଣା ଜାନିଛ? ନଥିବଟି ସାତ ବାରରେ ସଜନୀ, ନଥିବଟି 12 ମାସ। ମନ୍ ଦେଇକରି ଶୁନ। 7 ଦିନେ ସାତ ପୂଜା ଯେ ହୁଅଇ ଗୋ, 12 ମାସେ 12 ବ୍ରତ। ସେହି ସମୟରେ ଆସିବେ ନନ୍ଦସୁତ। ସେହି ସମୟରେ ଆସିବେ ନନ୍ଦସୁତ। ରେ ଦୂତୀ କହେବୁ, ଜାଇ କହେବୁ, ସୁନା ମୋର କହେବୁ, ଧନ ମୋର କହେବୁ, ଗେହ୍ଲା ମୋର କହେବୁ, ମୁକ୍ର ଲୋ କହେବୁ, ସେ ଯେବେ ରସିଆ ପିଲା। ମକର ହୋ, ପିଲାକେ ଯାଇକରି କହେବ ଯେ, ନଥିବ ସୂର୍ଯ୍ୟ ଚନ୍ଦ୍ର, ନ ବହୁଥିବ ପାଣି ପବନ, ନଥିବ ମହୀଧର। ଆହୋ ମକର, ଶୁକ୍ରବାର, ଶନିବାର, ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ସାତୁ ବାରରୁ କେନ୍ସି ବାର ନାଇଁ ଥିବା, 12 ମାସରୁ କେନ୍ସି ମାସ ନାଇଁ ଥିବା, କେହି ଶୁଇ ନାଇଁ ଥିବେ, କିଏ ଚେତି ନାଇଁ ଥିବେ। କିହେ ବୁଲା ଖେଲା ନାଇଁ କରୁଥିବେ। ପାଣି ପବନ ଆତ ଜାତ ନାଇଁ ହଉଥିବେ। ସୂର୍ଯ୍ୟ ଚନ୍ଦ୍ର ବି ଆତ ଜାତ ନାଇଁ ହଉଥିବେ। ଆର୍ କାଣା ଜାନିଛ? ଆର୍ କାଣା ହୋ? ହେ ପିଲାକେ କହେବ ଯେ ହେନ୍ତା ସମିଆକେ ଆଏବ ବୋଲିକରି। ହେନ୍ତା କାଁ ଯେ ମକର ହୋ? କାଁ ବୋଲୁଛ କହ ତ? କେଭେ ନାଇଁ ଗଲେ ନାଇଁ ଯାଇଥିତ, ହେ ବସ୍ ବାଲାକେ ଡାକି ଆନିଥିଲି, ଆଜି ଦିନେ ଯାଇଥିତ। କାଁ ବୋଇଲ? ହେ ବସ୍ ବାଲାକେ ଧରି କରି, ଏ ବାପ, ଲାଲୁ ଗାଁ ବସ୍। ଏ, ଯ ପିଲାକେ କହିଦବ ତୁମର ମାଇ ଡାକୁଛନ୍ ବୋଲିକରି। ହେନ୍ତା କାଁ? ହଏ। ହେ ମା ଦୂତିକା ବଇଲେ ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନୀତି। ହେ ମା ଦୂତିକା ବଇଲେ ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁଟେ କର ଘିଚିବ ପୁରା ହୁଣ୍ଡାର।